າຍ້ອນໄປເບິ່ງມື້ທີ່ຂ້ອຍຍ້າຍຫ້ອງ ເປັນມື້ທີ່ອົນລະເວງວຸ່ນວາຍແຮງ ລາວຽກແບບປຸບປັບ ຫາຫ້ອງໃນມື້ດຽວ ຫາລົດຍ້າຍໃນມື້ນັ້ນເລີຍ. ເວລາຄືຈັ້ນຈໍ້ປະສິດແຮງ ລົງເວນມາຂ້ອຍກໍຍັງບໍ່ໄດ້ນອນ ຟ້າວເກັບເຄື່ອງທັງໝົດ ຄິດວ່າເຄື່ອງຕົວເອງບໍ່ຫຼາຍ ເພາະວ່າບໍ່ມີເຟີນີເຈີຊິ້ນໃຫຍ່ໆ ແຕ່ທີ່ໄໜໄດ້ຈະຕ້ອງຢືມລໍ້ຂົນເຄື່ອງຂອງປ້າແມ່ບ້ານ ເພາະວ່າແບກມາເທື່ອລະຖົງເທື່ອລະຖົງບໍ່ໄຫວແນ່ນອນ. ຂົນໄປຂົນມາ ຈັດໄປຈັດມາ ຄືເຕັມລົດເລີຍ. ຄ່າບໍລິການ 1000 ບາດ ເພິ່ນຊ່ອຍຂົນເຄື່ອງທຸກຢ່າງ. ໄລຍະທາງຈາກບ່ອນເກົ່າໄປບ່ອນໃໝ່ປະມານ 9 ຫາ 10 ກິໂລ. ທຸກຄົນວ່າແພງບໍ່ 1000 ບາດ? ອັນນີ້ກໍຄືຫ້ອງໃໝ່ໃນລາຄາ 3000 ກວ່າບາດ ພັດລົມຕິດເພດານ. ເບິ່ງສະພາບຫ້ອງຕອນນີ້ໄວ້ເດີທຸກຄົນ. ຕໍ່ໄປຂ້ອຍຊິແຕ່ງຫ້ອງແບບມິນິມອລຂຶ້ນເລື້ອຍໆ ຊິຄ່ອຍໆຈັດ ຄ່ອຍໆແຕ່ງໄປເລື້ອຍໆ ເພາະຫ້ອງເປັນເຊຟໂຊນທີ່ດີທີ່ສຸດສຳລັບຄົນໄກບ້ານ. ຈັດເຄື່ອງຍັງບໍ່ແລ້ວ ແຕ່ຂໍມາເຕີມພະລັງກ່ອນກັບເຂົ້າຜັດປູ. ຫຼັກໆກໍຊິຈັດເຄື່ອງພວກໃຊ້ປະຈຳ ໃຊ້ທຸກມື້ ພວກທີ່ດົນໆໃຊ້ ຫຼືວ່າຍັງບໍ່ໄດ້ໃຊ້ປະຈຳ ກໍຊິກອງໄວ້ໃນຖົງດຳນີ້ກ່ອນເດີ ເພາະວ່າຫ້ອງໃໝ່ບໍ່ມີເຟີນີເຈີຫຍັງເລີຍ ບໍ່ຮູ້ຊິໄປຈັດໄປລຽນໃສໆ. ແຕ່ສິ່ງທີ່ມັກສຸດກໍຄືລະບຽງນີ້ແຫຼະ ກວ້າງຂວາງແຮງ. ຫຼັງຈາກນີ້ກໍຊິຄ່ອຍໆສັ່ງເຟີນີເຈີເຂົ້າມາ ແລ້ວກໍຊິຄ່ອຍໆແຕ່ງຫ້ອງໄປໃນແບບໄປໃນທາງທີ່ເຮົາມັກ. ແຕ່ມື້ນີ້ຄືບໍ່ໄຫວແລ້ວ ຕອນນີ້ 5 ທຸ່ມທ່ຽງຄືນແລ້ວ ຂໍໂຕໄປນອນກ່ອນເດີທຸກຄົນ. ເຊົ້າມື້ທີສອງ ຜູ້ໃຫຍ່ເພິ່ນບອກໃຫ້ຂໍພອນກັບເຈົ້າຖິ່ນເຈົ້າຖານຜູ້ຢູ່ໃນຫ້ອງ ນ້ຳເຕັມຈອກ ເຂົ້າສານເຕັມຈອກ ທູບສາມດອກ ກໍຊິຂໍໄປໃນທາງເລື່ອງເງິນເລື່ອງຄຳ ການງານ ໂຊກລາບ. ປ່ຽນບ່ອນຢູ່ໃໝ່ແລ້ວ ກໍຂໍໃຫ້ເຮັງໆປັງໆ. ຝາກຕິດຕາມຊີວິດຄົນໄກບ້ານແບບຂ້ອຍນີ້ເດີ ວ່າການໃຊ້ຊີວິດໄກບ້ານໄກເມືອງໄກຄອບຄົວນີ້ມັນເປັນແນວໃດ ວ່າສັງຄົມພາຍນອກເປັນແບບໃດ.